ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨ་ནི་སོང་པ་སང་ན་ད་མདང་ནང་ཞག་དང་ཙོགས་ལ་དེ་ནས་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་ཟེར་མཁན་ནི་དེ་ནས་དེ་རིང་སློབ་ཚན་དྲུག་པའོ་ཞུ་ཅེས་ཡིན། ཨ་ནི་སོང་པ་སང་ན་ད་མདང་ནང་ང་དང་ད་བརྗོད་གཞི་སྣ་ཚོགས་པ་ཞིག་གི་ནང་ཨ་ནི་ང་དང་ཨི་ཀ་ན་བསླབ་བྱ་ཞུན་ཅིག་ཡོངས་ཏེ་ནོག། གའོ་བསླབ་བྱ་ཨི་ཀ་ང་དང་ཅི་ཞིག་ཞུས་ན་ཡང་འོ་ད་བདེན་པའི་ཨ་ནི་སྔར་གྱི་བཀའ་གདམས་པའི་དགེ་བའི་བཤེས་གཉེན་དང་བླ་མ་སྐྱེས་བུ་དམ་པ་རྣམས་ཀྱི་གསུང་ནང་ལ་ཨ་ནི་ག་གསུང་འབུམ་ནང་ལ་གསུངས་ཏེ་ཡོད་མཁན་པོ་དེ་ནས་ད་ཚིག་ཤོ་ལོ་ཀ་རེ་རེ་གཉིས་གཉིས་རེ་ཨ་ནི་ཕིངས་ཏེ་ད་ངེད་ཅག་མདུན་ལ་ཨི་ཀ་ན་ངས་ད་རྩ་བའི་འགྲེལ་བཤད་ཞུ་ན་ཡང་མི་འདུག། ཨ་ནི་ཚིག་ཀུན་ལ་རྩ་བའི་བཀྲོལ་བརྒྱབ་སྟེ་དེ་ནས་མང་ཉུང་རེ་ཞུན་ཅིག་དང་ཡོངས་ཏེ་ནོག། དེ་ནས་དེ་ཞུ་ཅེས་སི་ད་དགོས་པ་རྒྱུ་མཚན་ཚང་མ་ཁྱེར་ཏེ་ན་ང་དང་ཚང་མས་མཁྱེན་ཡིན་ཅིག་དང་ཤེས་ཡིན་ཅིག་དང་ཡིན་ནོག། གའོ་ཁྱེར་ཏེ་ན་ད་ང་དང་མིའི་མི་ཚེ་ནང་ང་འོ་ཚེ་འདི་ཀ་ཡིན་ནའང་འདྲ། ཚེ་རབས་ཕྱི་མ་རྣམས་སུ་ཡིན་ནའང་འདྲ། འོ་ད་ང་དང་ཚང་མ་སྐྱིད་པོ་དགོས་མཁན་སྡུག་པོ་མི་དགོས་མཁན་རྐྱང་སོང་པ་སང་ན་ཨེ་ནི་ང་དང་སྐྱིད་པོ་ཡོང་ས་འོ་ལ་ཕི་ལོག་གི་དེ་ནས་ག་མཐུན་རྐྱེན་འཛོམས་པ་ལ་བརྟེན་ན་སྐྱིད་པོ་འབྱུང་ཅེས་ཤིག་དང་། ནང་སེམས་ཀྱི་དེ་ནས་བསམ་བློ་བཏང་ཕྱོགས་ལ་བརྟེན་ཏེ་སྐྱིད་པོ་འབྱུང་ཅེས་གཉིས་ཡོད་པ་སང་ན། ཨེ་ནི་ཕི་ལོག་གི་ང་དང་ཆ་རྐྱེན་ཡང་མེན་ན་མཐུན་རྐྱེན་ཡང་མེན་ན་ང་དང་ཕེ་སི་ལི་ཊི་འོ་ད་ག་ཟུག་ཞིག་ཡོད་ག་ཟུག་ཞིག་ག་བརྟེན་ཏེ་སྐྱིད་པོ་ཞིག་བྱུང་ཡོད་ན་ཡང་འོ་ད་དེ་སྐྱིད་པོ་ག་ཟུག་གི་བྱུང་ཡོད་ག་ཟུག་ཞིག་དགོས་ཟེར་མཁན་པོ་ང་དང་ཚང་མ་ཤེས་ཡིན་ཅིག་དང་ནོག། དེ་སྐོར་ལ་ང་ཙོགས་ཤིག་གིས་ངེད་ཅག་ཞུ་དགོས་ཤེས་མེད་ཀྱག། ང་སང་ད་རུང་ངེད་ཅག་མང་ང་མཁྱེན་ཡིན་ཅིག་དང་ཡིན་ནོག། ཡིན་ན་ཀྱང་འོ་ད་དེ་ཕི་ལོག་གི་ཙམ་ཞིག་མཐུན་རྐྱེན་འཛོམས་པོ་ཡོད་དེ་སྐྱིད་པོ་ཙམ་ཞིག་ཡོང་བ་ན་དེ་ཀ་ད་རུང་མ་ལྡང་ས་ཡང་ང་དང་འོ་ད་སེམས་སི་སྡུག་བསྔལ་མང་པོ་ཞིག་ཡོང་བ་པ་སང་ན། འོ་ད་སེམས་སི་སྡུག་བསྔལ་སེལ་ལ་ལ་འོ་ད་སེམས་ཁོ་རང་ནང་མཐུན་པའི་བསླབ་བྱ་ཞིག་གམ་ཡང་ན་སེམས་ལ་འགྱུར་བ་བཏང་སྟེ་ཨེ་ནི་སེམས་ལ་འོ་བསམ་བློ་ལ་འགྱུར་བ་བཏང་སྟེ་བསླབ་བྱ་མ་འགྱུར་བ་བཏང་ཅེས་སི་བསླབ་བྱའི་རིགས་མང་པོ་ཞིག་ཡོད་པ་སང་ན། ད་དེ་ན་ཀྱང་ཡིན་ན་ཟུག་གི་ཆོས་ལུགས་འདྲ་མི་འདྲ་སྣ་ཚོགས་ལ་བརྟེན་པའི་བསླབ་བྱ་མང་པོ་ཡོད་ཀྱག། ད་ཡིན་ན་ཡང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ངོ་ནི་འོ་རང་གི་ནང་པ་རང་གི་དེ་ནས་སྔར་གྱི་བླ་མ་སྐྱེས་བུ་དམ་པ་རྣམས་ཀྱི་འོ་གསུང་ཟབ་མོ་ངོ་ལ་ད་ང་དང་ཐོས་པ་བསགས་བསམ་པས་ཡང་ཡང་དཔྱད་སྒོམ་པ་ལ་བརྟེན་ནས་ཨེ་ནི་ཉམས་སུ་ལེན་པ་ལ་བརྟེན་ནས་ཨེ་ནི་ང་དང་སེམས་ལ་འགྱུར་བ་བཏང་ཅེས་པོ་འོ་ད་ང་དང་ཐབས་ལམ་ཡོད་ནའང་མེད་ནའང་ཅིག་ཡིན་ཀྱག་ཧ་ལེ། ད་དེའང་ད་ང་དང་རང་ནང་པ་གཅིག་པོ་མ་ཡིན་པ་ད་དང་དེ་རིང་དུས་ཚོད་ལ་འོ་ད་ཕི་ལོག་གི་མི་མང་པོ་ཞིག་གིས་ཡང་མེན་ན་ནང་པའི་ཆོས་ལ་མ་བརྟེན་མཁན་མང་པོ་ཞིག་གིས་ཡང་མེན་ན་དང་དེ་རིང་ང་དང་ཚན་རིག་མཁས་པ་མང་པོ་ཞིག་གིས་སང་ནང་པ་སངས་རྒྱས་པའི་ཆོས་པོ་ཁྱེར་ཏེ་ན་གཞན་དང་མི་འདྲ་བ་ར་ཞིག་འདི་ནང་ང་དགོས་པ་རྒྱུ་མཚན་ཡང་མེན་ན་ང་དང་ད་རིག་པ་འདུག་རྣམ་དཔྱོད་འདུག་འོ་ལོ་ཇིག་འདུག་འོ་ད་འདི་ནང་དེ་ནས་ག་རྒྱུ་མཚན་འདུག་འོ་ཟུག་མང་པོ་ཞིག་ཡོད་མཁན་པོ་ཧ་གོ་བ་ལ་བརྟེན་ནས་ཨེ་ནི་ང་དང་ད་དཔེར་ན་ང་དང་ནང་པའི་དེ་ནས་ག་ཆོས་ལ་མཁས་པ་ངུན་ནང་ཨེ་ནི་ཚན་རིག་པ་ངུན་འོ་ད་བགྲོ་གླེང་མང་པོའམ་གྲོས་བསྡུར་མང་པོ་ཆེན་ཅིག་དེ་སྐོར་ལ་ཞལ་ལྟ་མང་པོ་སལ་ལེན་ཅིག་དང་ཡིན་ནོག་ཧ་ལེ། ད་དེ་ཡོད་པ་སང་ན་འོ་ད་ང་དང་ནང་པ་ངུན་ནི་ད་དེ་བས་ཀྱང་འོ་ད་བདེན་པའི་སངས་རྒྱས་དང་ཆོས་དང་དགེ་འདུན་ལ་དད་པ་ཡིད་ཆེས་ཡོད་པར་མ་ཟད་ཨེ་ནི་སངས་རྒྱས་ཀྱི་གསུང་ཟབ་མོ་ངུན་ཨེ་ནི་རྒྱ་གར་གྱི་དེ་ནས་ནཱ་ལེནྡྲའི་མཁས་པ་པཎྜི་ཏ་རྣམས་ཀྱི་གསུང་ཟབ་མོ་ངུན་ལ་ཐོས་པ་ཡང་ཡང་བསགས་པ་ལ་བརྟེན་ནས་ཨེ་ནི་ཁོང་གི་གསུང་ཟབ་མོ་ངུན་ནི་ནང་གསུངས་ཏེ་ཡོད་མཁན་ནི་དེ་བསླབ་བྱ་ངུན་འོ་ད་ང་དང་རང་ཡིན་དེ་ནས་ག་ཁྱེར་ཏེ་ན་རང་རྒྱུད་ལ་འོ་ནན་ཏེ་ད་དེ་ཀ་ན་ཨེ་ནི་རང་སེམས་ཀྱི་བདེ་བ་ཟེར་ན་ཡང་འདྲ། འོ་ད་དེ་ནས་ང་དང་ཚེ་འདི་དང་ཚེ་རབས་ཕྱི་མ་རྣམས་སུ་འོ་གཏན་གྱི་བདེ་བ་སྒྲུབ་ཅེས་སི་ཐབས་ལམ་སྣ་ཚོགས་པ་ཞིག་འོ་ད་དེ་ནས་ནང་པ་སངས་རྒྱས་པའི་ཆོས་སི་ནང་གསུངས་ཏེ་ཡོད་པ་སང་ན་ད་འོ་དེ་ངུན་ང་དང་ག་ཟུག་ཡིན་ནོག་ག་ཟུག་ཞིག་ཡིན་ནོག་ཅི་ཞིག་ཡིན་ནོག་ཟེར་ཏེ་ཡོང་ཅེས་སི་དོན་དག་ག་འོ་ད་ང་དང་གཞུང་ལུགས་ལ་ཐོས་པ་བསགས་ཡིན་ཅིག་གཞུང་ལུགས་སྦྱང་ཡིན་ཅིག་འོ་ད་དེ་ནས་སྔར་གྱི་བླ་མ་སྐྱེས་བུ་དམ་པ་རྣམས་ཀྱིས་རང་གི་གདུལ་བྱ་དང་སློབ་མ་རྣམས་ལ་ཆོས་ཀྱི་རྣམ་གཞག་སྟན་ཡིན་ཅིག་དང་ཡོངས་ཏེ་ཡོད་པ་སང་ན་འོ་དེ་རྒྱུན་ངུན་ད་རུང་ཡང་མ་ཆད་ད་ད་རུང་ཡང་དེ་ནས་ཉམས་མ་ཞུགས་ག་འོ་ད་རུང་ཡང་གསོན་པོ་གནས་ཤེས་སི་དོན་དག་ག་འོ་ད་ང་དང་ཚང་མས་འོ་ད་དེ་ནས་རང་ལ་ཅི་ཉན་གང་ཉན་འོ་ད་དེ་ནས་ག་ཐོས་པ་བསམ་པ་སྒོམ་པ་ཟེར་ར་ཙོགས་ད་ང་དང་ཐབས་ལམ་སྣ་ཚོགས་ཤིག་ང་དང་བསྟེན་ཏེ་འོ་ད་ང་དང་ཆོས་ཀྱི་ལམ་མི་ཀ་ན་འགྲུལ་ཡིན་ཅིག་ཡོངས་ཏེ་ཡིན་ནོག་ལེ། སོང་པ་སང་ན་ད་ངེད་ཅག་ཚང་མས་མཁྱེན་ནིན་ཅིག་དང་ཡིན་ནོག་གསན་ནིན་ཅིག་དང་ཡིན་ནོག། འོ་ད་དེ་ནས་སོང་པ་སང་ན་ད་དེའི་དོན་དག་དེ་ནས་ང་དང་དེ་རིང་ཡི་ཀ་ན་འོ་ད་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་ཟེར་རིན་ཅིག་ད་ང་དང་སྐྱེས་བུ་དམ་པ་རྣམས་ཀྱི་གསུང་ཟབ་མོ་འོན་ལ་འོ་ད་ང་དང་འོ་ད་ཡི་ཀ་ན་ཞུན་ཅིག་ཡོངས་པ་སང་ན་ད་དེ་རིང་ཡི་ང་དང་བརྗོད་བྱ་འོ་ཁྱེད་དེ་ནང་འོ་ད་ཉི་མ་དྲུག་པའི་བརྗོད་བྱའི་ནང་དེ་ནས་ང་དང་ཅི་འདུག་ཟེར་ན། ཨེ་ནི་གུང་ཐང་རིན་པོ་ཆེ་ས་ལས་དེ་ནས་ག་ཆ་རྐྱེན་ཡོད་ན་མི་བཟོད་མྱུར་དུ་ལྷག། མེད་ན་མི་བཟོད་བུ་ལོན་སྟོང་འཇལ་བྱེད། ཅི་བྱ་ཆོས་ཀྱི་གེགས་སུ་འགྲོ་བ་འདི། གྲོགས་ངན་འདུ་ཚོགས་མང་བའི་སྐྱོན་ཡིན་པས། གསེར་རུལ་ལྟ་བུ་གནས་པར་གྱིས་ཤིག་ཨང་གསུངས་ཏེ་འདུག་ཨ་ལེ། ད་དེ་དོན་དག་པོ་ཅི་གསུངས་ཏེ་ནོག་ཟེར་ན་ད་ང་དང་ག་ནམ་སང་སུ་དང་སུ་ཞིག་ཡིན་ན་ཡང་འདྲ། ང་དང་གྲྭ་པ་དགེ་འདུན་པ་ཞིག་ཡིན་ན་ཡང་འདྲ། འོ་བཙུན་མའི་དགོན་པ་བཞུགས་ཏེ་ད་བཙུན་མ་རབ་ཏུ་བྱུང་བ་ཞིག་ཡིན་ན་ཡང་འདྲ། དེ་ན་ཚོགས་ལ་ང་དང་ཁྱིམ་པ་གྲོང་པའི་ནང་བཞུགས་ཏེ་ཡིན་ནའང་འདྲ། འོ་ད་ང་དང་སུ་དང་སུ་ཞིག་ཡིན་ན་ཡང་དེ་ན་ཚོགས་ལ་ང་དང་དང་དེ་རིང་ཡིན་དེ་ནས་ག་ད་ཀོ་ལེཇ་དང་ཡུ་ནི་ཝར་སི་ཊི་དང་མཐོ་སློབ་བ་སོང་སྟེ་སློབ་སྦྱོང་ཅོ་མཁན་ནི་ནོ་ནོ་ནོ་མོ་ལེ་ཡིན་ནའང་འདྲ། ང་དང་ཚང་མ་ལ་འོ་ད་དེ་ནས་ག་ཁྱེར་ཏེ་ནང་རང་གི་ཅོ་མཁན་ཚང་མ་ཆོས་ལ་མ་ཆ་ཆོས་དང་མི་མཐུན་པ་ཆོས་དང་འགལ་བའི་ཕྱོགས་སུ་ཆ་བཅུག་ཅེས་པོ་ང་དང་མང་པོ་ཞིག་ག་ན་ཡོང་བ་ཀྱག་ཟེར་ན། ང་དང་གྲོགས་ངན་པའམ་མཛའ་བོ་ངོ་ཤེས་ངན་པ་དང་མཉམ་པོ་རགས་ཏེ་ཚོགས་ཚོགས་འདུས་འདུས་མང་པོ་བཏང་ཅེས་པའི་ཀ་ན་འོ་ད་དེ་ནས་ང་དང་སྡིག་པ་དང་ལས་ངན་པ་དང་འོ་ད་དེ་ན་ཚོགས་ལ་ད་དང་དེ་རིང་ནོ་ནོ་ནོ་མོ་ལེ་སྔོན་ལ་བསམ་བློ་བཏང་ན་འོ་ད་ཆོས་ག་སློབ་སྦྱོང་མི་ཡོང་ཅེས། འོ་དཔེར་ན། ཧ་ལེ་ག་ཁྱེད་དེ་ནང་ག་ང་དང་ཨ་བ་ལེ་ན་ཨ་མ་ལེ་ཨི་ཙམ་པེ་ནེ་བསགས་ཧ་ལེ་ད་དཀའ་ངལ་བར་དོ་རྒྱབ་སྟེ་ནོ་ནོ་ནོ་མོ་ལེ་སྔོན་འོ་ད་རྒྱ་གར་ཟེར་ར་ཙོགས་གར་ཙ་གར་ངོ་ཞིག་ག་སློབ་སྦྱོང་ང་བཏང་སྟེ་ཡོད་ན། ཨེ་ནེ་སློབ་སྦྱོང་ཅོ་སེ་ཀ་སློབ་སྦྱོང་མ་ཅོ་ཨ་འོ་ད་དེ་ནེ་ག་མཛའ་བོ་ངོ་ཤེས་ངན་པ་ནི་ན་རགས་ཏེ་ཨེ་ནེ་ད་ཆང་འཐུང་ཨ་རག་འཐུང་ཏ་མག་འཐུང་འོ་ད་དེ་ན་ཙོགས་ལ་དང་དེ་རིང་དེ་ནེ་རྫས་ངན་པ་དང་སྨན་ངན་པ་དང་འོ་ཌྲག་ཟེར་ར་ཙོགས་མི་འདྲ་མི་འདྲ་ལ་ལོངས་སྤྱོད་དེ་འདུག་མཁན་པོ་ཅིག་འོ་དེ་ཚང་མ་ག་ན་ཡོང་བ་ཀྱག་ཟེར་ན། འོ་མཛའ་བོ་ངོ་ཤེས་བཙོག་པོ་རེ་ན་མཉམ་པོ་རགས་ཏེ་ཚོགས་ཚོགས་འདུས་འདུས་བཏང་མཁན་པོ་ལ་བརྟེན་ན་ཡོང་བ་ཀྱག་ལེ། འོ་ད་ང་དང་གྲོགས་ངན་པ་ནང་མཛའ་བོ་ངོ་ཤེས་སམ་ཡང་མིན་ན་སྡིག་པའི་གྲོགས་པོ་དང་རགས་ཏེ་ཚོགས་ཚོགས་འདུས་འདུས་མང་པོ་བཏང་ཡང་འདུག་ན། འོ་དེ་ཀ་ན་ང་དང་སྐྱོན་མང་པོ་ཞིག་ཡོང་བ་ཀྱག་པ། སོང་པ་སང་ན་ད་ང་དང་ཆོས་པ་ཞིག་ཡིན་ན་ཡང་འདྲ། འོ་ད་འཇིག་རྟེན་གྱི་དང་དེ་རིང་དེང་དུས་ཀྱི་སློབ་སྦྱོང་ཅོ་མཁན་ནི་སུ་ཞིག་ཡིན་ན་ཡང་འདྲ། འོ་ད་ང་དང་སློབ་སྦྱོང་མི་ཡོང་ཅེས། ང་དང་ཆོས་རྣམ་པར་དག་པ་ཅིག་སྒྲུབ་མི་ཡོང་ཅེས། ང་དང་ཆོས་ཀྱི་ལམ་ན་ཆ་མི་ཡོང་ཅེས་པོ། འོ་ད་ང་དང་ཚོགས་ཚོགས་འདུས་འདུས་མང་པོ་བཏང་མཁན་ནི་བཞག་སྟེ་ཡོང་བ་ཀྱག་ལེ། ད་དེ་རིང་གི་ཚིགས་པོ་ཁེ་ཏེ་ན་གཙོ་བོ་འོ་ད་ཚོགས་ཚོགས་འདུས་འདུས་མང་པོ་མ་བཏང་ཟེར་ཏེ་ནོག་ཧ་ལེ། ད་ང་དང་སུ་དང་སུ་ཞིག་ཡིན་ན་ཡང་། འོ་ད་ཚོགས་ཚོགས་འདུས་འདུས་མང་པོ་བཏང་མཁན་པོ་ཅིག་ད་ང་དང་ཚོགས་ཚོགས་འདུས་འདུས་པོ་ང་དང་ག་ཟུག་གི་བཏང་ཀྱག་ཟེར་ན། འོ་དོན་དག་མེད་པ་ཚོགས་ཚོགས་འདུས་འདུས་ཤིག་བཏང་མེད་ཀྱག་ལེ། ཧ་ལེ་ཚོགས་ཚོགས་འདུས་འདུས་མང་པོ་འོ་ག་ཟུག་གི་བཏང་ཀྱག་ཟེར་ན་སྡིག་པའི་ལས་དང་འདྲེས་ཏེ་གྲོགས་ངན་པ་དང་རགས་ཏེ་ཟེར་མཁན་པོ་ཅིག་མི་རིགས་གཅིག་ནི་ཆང་ལ་གོམས་གཤིས་ཐེབས་ཏེ་ཨེ་ནི་ཆང་འཐུང་ཅེས་སི་དོན་དག་ག་འོ་ཁོ་རང་ཆང་འཐུང་མཁན་ནི་ཡ་ཏོ་མཛའ་བོ་ཚང་མ་རུགས་ཏེ་ཁྱོངས་ཏེ་བཙལ་ཏེ་ཁྱོངས་ཏེ་དེ་ཚང་མ་ན་མཉམ་པོ་ཚོགས་ཟིན་ཅིག་ཨེ་ནི་ཆང་ང་ལོངས་སྤྱོད་དེ་ཅིག་འདུག་ཡོད་ཀྱག། འོ་མི་རིགས་གཅིག་ནི་ཏ་མག་དང་སིག་རེཊ་ཙོགས་ལ་འོ་ད་དེ་ནས་འོ་ཟུག་རྙོག་ངན་ལང་ཤོར་ལ་སོང་སྟེ་འོ་དེ་དོན་དག་ག་ཡང་ཚོགས་ཟིན་འདུས་ཟིན་འདུག་ཡོད་ཀྱག། འོ་ད་མི་རིགས་གཅིག་ནི་དེ་ན་ཟ་རྒྱུ་འཐུང་རྒྱུ་ཡང་མེད་ན་ཁར་ཇི་རང་ཅི་གཏོང་རེ་འོ་དེ་ཟུག་རྫས་ངན་པ་རེ་ཡང་མེད་ན་ནི་འོ་ཟུག་རིགས་ལ་ཆགས་ཏེ་ཡང་ཚོགས་ཚོགས་འདུས་འདུས་བཏང་འདུག་ཡོད་ཀྱག། ཡང་མི་རིགས་གཅིག་ནི་འོ་དེ་ནས་སྤེ་ར་དང་སྤེ་ར་ཟེར་ཅེས་དང་འོ་ད་དེ་ནས་ཡམ་དོན་ལ་སྤེ་ར་སྐྱལ་ཅེས་དང་ཧྲུག་སྐྱབ་ཅེས་ཅི་གཏོང་ང་ཡང་དེ་ནས་ཀ་ན་ང་དང་ག་ཁེ་ཏེ་ན་འོ་དེ་གུན་ལ་སེམས་པ་སོང་སྟེ་འོ་དེ་གུན་ནི་ཀ་ན་རྙོག་ངན་ལ་སོང་སྟེ་ཨེ་ནི་འོ་དེ་དོན་དག་ག་ཚོགས་ཚོགས་འདུས་འདུས་མང་པོ་བཏང་ཡིན་ཅིག་ཨང་བ་སྤེ་ར་ཁྱེར་ཨིང་བ་སྤེ་ར་ཁྱོང་ཡིན་ཅིག་མང་པོ་ཞིག་ད་ང་དང་དོན་དག་ག་ད་དེ་ན་ཙོགས་ལ་དང་དེ་རིང་ཡིན་ནོ་ནོ་ནོ་མོ་ལེ་གུན་ནམ་ཡང་མེད་ན་ང་དང་སློབ་སྦྱོང་ཅོ་མཁན་ཅིག་ཡིན་ན་འོ་ད་ཡང་མེད་ན་ནི་ཟ་རྒྱུ་འཐུང་རྒྱུ་འོ་ད་ཐ་མག་སིག་རེཊ་ཟེར་ར་ཙོགས། འོ་ཌྲག་ཟེར་ར་ཙོགས། ཆང་ཨ་རག་ཟེར་ར་ཙོགས། འོ་དེ་དོན་དག་ག་རང་གི་གྲོགས་ངན་པའམ་མཛའ་བོ་ངན་པ་ན་མཉམ་པོ་རགས་ཏེ་ཨེ་ནི་ཚོགས་ཚོགས་འདུས་འདུས་མང་པོ་བཏང་ཡིན་ཅིག་འོ་ད་དེ་རིང་ཨང་བ་སོང་ཐོ་རས་ཨིང་བ་སོང་ནང་ལ་ཡམ་ཡར་ལ་སོང་རྗེས་ལ་ཡོན་ལ་སོང་ཡིན་ཅིག་འོ་ཟུག་གི་ཚོགས་ཟིན་ཅིག་འོ་ད་འདུས་ཟིན་ཅིག་འོ་དེ་ནས་ག་ཁེ་ཏེ་ན་དོན་མེད་ཀྱི་བྱ་བ་མང་པོ་ཞིག་ང་དང་རྣམ་གཡེང་ཅོན་ཅིག་འདུག་མཁན་པོ་ཅིག་ད་དེ་ཀ་ན་ཨེ་ནི་ང་དང་དག་ས་འདི་ན་ཕྱག་དཔེ་ན་ཅི་གསུངས་སེ་འདུག་ཟེར་ན། ཆ་རྐྱེན་ཡོད་ན་མི་བཟོད་མྱུར་དུ་ལྷག། འོ་ད་དེ་དོན་དག་པོ་ཅི་གསུངས་ཏེ་ནོག་ཟེར་ན་རང་ང་འོ་ད་ཅ་ལག་དངོས་པོ་རྒྱུ་ནོར་ལོངས་སྤྱོད་ཙམ་ཞིག་ཡོད་ན་ཡང་ འོ་མགྱོགས་པ་ནང་མགྱོགས་པ་དེ་ཚང་མ་མེད་མཁན་ཆ་ཆ་སི་རྒྱུ་ཆ་རྐྱེན་ཅིག་ཡིན་ནོག་གསུངས་ཏེ་ནོག་ད། ཆ་རྐྱེན་ཟེར་ན་ང་ཏང་རྒྱུ་རྐྱེན་ཡང་མེད་ན་ང་ཏང་མཐུན་པའི་རྐྱེན། འོ་ད་ང་ཏང་ཟ་རྒྱུ་ཡིན་ནའང་འདྲ་འཐུང་རྒྱུ་ཡིན་ནའང་འདྲ་གོན་རྒྱུ་ཡིན་ནའང་འདྲ་པེ་ནེ་ཡིན་ནའང་འདྲ་གསེར་དངུལ་ཡིན་ནའང་འདྲ་ཅ་ལག་དངོས་པོ་ང་ཏང་རིགས་ཅི་དང་ཅི་ཞིག་ཡོད་ན་ཡང་འོ་དེ་ཚང་མ་མེད་མཁན་ཅོ་མཁན་ཅོ་ཅག་ཅོ་མཁན་པོ་སུ་ནོག་ཟེར་ན། འོ་དེ་གྲོགས་ངན་པ་དང་མཛའ་བོ་ངན་པ་ནང་མཉམ་པོ་རགས་ཏེ་ཚོགས་ཚོགས་འདུས་འདུས་མང་པོ་བཏང་ཡང་འདུག་ཅེས་པོ་ཡིན་ནོག་ཟེར་ཏེ་ནོག། ད་ཡིན་ན་ཡིན་ནོག་བ་ལེ། ཚོགས་ཚོགས་འདུས་འདུས་མང་པོ་བཏང་ཡང་འདུག་ན་དཔེར་ན་སློབ་གྲྭའི་སློབ་ཕྲུག་ཅིག་ཡིན་ན་འོ་ཟུག་གི་མི་བཙོག་པོ་རེ་ན་མཉམ་པོ་ཙོགས་སུ་འདུག་མཁན་པོ་ཨ་ན་ཨ་བ་ན་ཨ་མ་སྐལ་ཏེ་ཁྱོང་མཁན་ནི་པེ་ནེ་ཚང་མ་རོབ་ཚར་ར་ནོག་བ་ལེ། ཡིན་ནའི་ད་ཐོ་རས་ཡང་རྫུན་བཏང་སྟེ་མགོ་སྐོར་བཏང་སྟེ་ཡང་པེ་ནེ་བཀོལ་ཟེར་ཅིག་ཅི་ཟེར་ན་ད་ང་སྐལ་ཏེ་ཁྱོང་མཁན་ནི་ཡོད་མཁན་ནི་པེ་ནེ་ཁྱེར་ཏེ་ན་འོ་དེ་གྲོགས་ངན་པ་དང་མཛའ་བོ་ངན་པ་དང་འོ་དེ་རང་ཡང་འོ་དེ་མི་ཅང་མི་དགོས་ཤེས་སི་མི་རེ་ན་མཉམ་པོ་ཚོགས་ཟིན་འདུག་ཟིན་ཅིག་འདུག་ཟིན་ཅིག་ཡིན་ནའི་འོ་དེ་བཟའ་བཏུང་ལ་ལོངས་སྤྱོད་དེན་ཅིག་བག་མེད་ལ་ལོངས་སྤྱོད་དེན་ཅིག་འདུག་པ་སང་ན་ཡོད་མཁན་ནི་པེ་ནེ་ཚང་མ་མྱུར་དུ་ལྷག་ཡང་མེད་ན་མེད་མཁན་སོང་ཆ་ནོག་གསུངས་ཏེ་ནོག། ཆ་རྐྱེན་ཡོད་ན་མི་བཟོད་མྱུར་དུ་ལྷག། ད་འོ་དེ་ལང་ཤོར་ངན་པ་ཆ་མཁན་པོ་ཅིག་ད་གལ་ཏེ་རང་རྒྱུ་ནོར་ལོངས་སྤྱོད་པེ་ནེ་འོ་ད་གསེར་དངུལ་ཅི་ཞིག་ཡོད་ན་འོ་དེ་ཀུ་ལེ་ཀུ་ལེ་མེད་མཁན་ཆ་ནོག། ད་དེ་ང་ཏང་མཐོང་ཅིག་གི་དོང་ལེ། དང་དེ་རིང་ང་ཏང་གཟིགས་སང་ལེ། ག་ཆང་མང་པོ་འཐུང་མཁན་ནི་མི་རེ་ང་ཏང་གྲོང་པའི་ཨ་བ་རེ་ཡིན་ནའང་འདྲ་ཨ་ཅོ་ལེ་རེ་ཡིན་ནའང་འདྲ་ནོ་ནོ་ནོ་མོ་ལེ་རེ་ཡིན་ནའང་འདྲ། འོ་ད་རང་གོར་མེན་ན་མུ་ལ་ཟིམ་དང་དན་ཁ་མང་ཉུང་རེ་ཡོད་ན་དེ་ཚང་མ་ཆང་འཐུངས་ཏེ་མེད་མཁན་ཅོ་རུག་ག་ལེ། འོ་དེ་ཚང་མ་ཏ་མག་འཐུངས་ཏེ་མེད་མཁན་ཅོ་རུག་ག་ལེ། དེ་ཚང་མ་རྫས་ངན་པ་ཟོས་ཏེ་མེད་མཁན་ཅོ་རུག་ག་ལེ། དེ་ཚང་མ་ཡ་ཏོ་མཛའ་བོ་ངན་པ་རེ་ནང་འཛོམས་ཏེ་འོ་ད་དེ་ནི་གཡས་ལ་འཁོར་ར་སོང་གཡོན་ལ་འཁོར་ར་སོང་སྟེ་འོ་ཟུག་ཅོ་ཅིག་མེད་མཁན་ཆ་མཁན་པོ་ཅིག་ང་ཏང་ཅི་ནོག། ཆ་རྐྱེན་ཡོད་ན་འོ་ད་མི་བཟོད། འོ་དེ་ད་མི་ཡོད་ན་འོ་དེ་མ་ན་མ་བཟོད་ད་འོ་ད་ཡམ་དོན་ལ་སྐྱག་ཨན་ཅིག་འདུག་པ་སང་ན་འོ་ད་མེད་མཁན་སོང་སྟེ་ཡིན་ནི་བུ་ལོན་ཟུམ་དགོས་མཁན་ནང་ཅང་མེད་མཁན་གྱུར་ཏེ་སིང་སིང་ཆ་མཁན་མང་པོ་འདུག་ཨ་ལེ། འོ་ད་འོ་དེ་ཚང་མ་ག་ན་ཡོངས་ཏེ་ནོག་ཟེར་ན་འོ་དེ་གི་གྲོགས་ངན་པ་དང་མཛའ་བོ་ངན་པ་ནང་མཉམ་པོ་མང་པོ་འཛོམས་ཡིན་ཅིག་འོ་འདུས་ཡིན་ཅིག་ཚོགས་ཡིན་ཅིག་འདུག་པ་སང་ན་འོ་དེ་ག་ན་ཡོང་བ་ཀྱག་ད། དཔེར་ན་ང་ཏང་རང་དང་དེ་ནས་རམ་ཨ་རག་འོ་ཟུག་གི་ང་ཏང་བི་ཡར་ཅིག་དང་ཆགས་མཁན་ནི་འོ་དེ་འཐུང་མཁན་ནི་མི་ཡོད་ན་འོ་དེ་ཁོ་རང་ཁ་ཅིག་འཛོམས་མཁན་པོ་ཅིག་ཨེ་ནི་ཡོད་མཁན་ནི་པེ་ནེ་གོམ་དུ་མེད་མཁན་ཅོས་ཏེ་སིང་སིང་ཅོ་རུག་ག་ལེ། ཨེ་ནི་དེ་ཅོ་མཁན་པོ་ཅིག་ད་རང་ནང་ཁང་པའི་ནང་ཡང་ཅ་ལག་དངོས་པོ་ཅི་ཞིག་ཉོ་དགོས་ཤེ་ན་དེ་ཉོ་ཉན་ཅེས་མེད་ཀྱག། ད་ཡོད་མཁན་ནི་པེ་ནེ་ཁོ་དང་ཡ་ཏོ་མཛའ་བོ་ངོ་ན་མཉམ་པོ་འཛོམས་ཏེ་འོ་ད་ཆང་ཨ་རག་འཐུང་འདུག་པ་སང་ན། ད་ཕྲུ་གུ་ངུན་ལ་སློབ་སྦྱོང་བཏང་ཅེས་སི་དོན་དག་ག་ང་ཏང་ཡང་པེ་ནེ་དགོས་ཟེར་ན་ཡང་ད་མེད། སོང་པ་སང་ན་ཡོད་མཁན་ནི་རྒྱུ་ནོར་ལོངས་སྤྱོད་ཅ་ལག་དངོས་པོ་འོ་ད་པེ་ནེ་དང་གསེར་དངུལ་ལ་སོགས་པ་ཅི་ཞིག་ཡོད་ན་ཡང་མེད་མཁན་ཆ་ཅེས་སི་ཆ་རྐྱེན་པོ་ཅི་ནོག་ཟེར་ན་མེད་མཁན་ཆ་ཅེས་པོ་ཅི་ནོག་ཟེར་ན་འོ་གྲོགས་ངན་འདུ་ཚོགས་མང་བའི་སྐྱོན་ཡིན་པས་གསུངས་སེ་འདུག་ག་ལེ། འོ་གྲོགས་ངན་པ་ནང་མཉམ་པོ་ཚོགས་སེ་འདུས་འདུས་ཚོགས་ཚོགས་འདུས་འདུས་མང་པོ་བཏང་ཅེས་སི་སྐྱོན་པོ་འོ་དེ་ཀ་ན་ཡོངས་ཏེ་ནོག་གསུངས་ཏེ་ནོག། ད་གལ་ཏེ་འདི་ཟུག་མེད་མཁན་རེ་ཡིན་ན། ཧ་ལེ། འོ་ཟུག་མེད་མཁན་རེ་ཡིན་ན། ད་མི་གཞན་ནི་ཀ་ན་ཨེ་ནི་བུ་ལོན་ཟུམ། འོ་ད་ནང་མོ་བཏང་ཡིན་པ་ནང་མོ་བཤལ་ཡིན་པ་ཐོ་རས་ཤིག་ཟླ་སྟིང་མའི་ནང་བཤལ་ཡིན་པ་ཟླ་སྟིང་མའི་ནང་བཏང་ཡིན་པ་དག་ས་ང་གནས་སྐབས་ཅིག་ཡོད་རང་། ཟེར་ཅིག་འོ་ད་དེ་ནས་ཁ་ཅིག་གིས་འོ་ད་དེ་ནས་ག་ཨེ་ནི་རྒྱན་ཆ་ཅི་དང་ང་ཏང་ཅི་ཤོག་སྤང་པོ་བོར་ཅེས། འོ་དེ་ནས་རང་གི་ནང་ཁང་པ་སྤང་པོ་བོར་ཅེས། འོ་ད་ང་ཏང་གཏེར་མ་བོར་ཅེས། འོ་ད་དེ་ན་ཙོགས་ལ་དེ་ནས་ག་ཅ་ལག་དངོས་པོ་ཅི་དང་གཏེར་མ་བོར་ཅེས། གསེར་དངུལ་ལི་རིགས་ཅི་དང་ཡོད་ན་གཏེར་མ་བོར་ཅེས། འོ་ད་དེ་ནས་བན་ཅེ་ག་དེ་ནས་མཆོད་ཁང་ན་ཡོད་མཁན་ནི་ཆུར་ཁུང་གསེར་རི་ཆུར་ཁུང་དང་གསེར་རི་དངུལ་ལི་ཆུར་ཁུང་ཅི་དང་མཆོད་རྫས་ཅི་དང་ཡོད་ན་དེ་ཚང་མ་གཏེར་མ་བོར་ཏེ་ཨེ་ནི་བུ་ལོན་ཟུམ་འདུག་ག་ལེ། འོ་ད་བུ་ལོན་བཤལ་རྒྱུ་མེད་པ་སང་ན་ཨེ་ནི་སྟིང་མའི་བཤལ་ཡིན་པ་ནང་མོ་བཤལ་ཡིན་པ་ང་འབྱོར་ཙེག་ན་བཤལ་ཡིན་པ་ཟེར་ཅིག་འོ་སྟོང་འཇལ་བྱེད། འོ་བུ་ལོན་སྟོང་འཇལ་བོ་ག་ཟུག་གི་བྱེད་ཀྱག་ཟེར་ན་ཡོད་མེད་པ་འོ་ད་སྟོང་པ་འཇལ་སྟོང་པ་བུ་ལོན་འཇལ་ཡིན་ཅིག་སྟིང་མའི་བཏང་པ་ཟེར་ཅིག་ཨེ་ནི་གར་ས་གར་ན་བུ་ལོན་ཟུམ་སྟེ་ཨེ་ནི་བུན་ཐང་གོན་ཐང་བསགས་འདུག་ག་ལེ། འོ་དོ་ཅི་ནོག། ཚོགས་ཚོགས་འདུས་གྲོགས་ངན་པ་ནང་མཉམ་པོ་ཚོགས་ཚོགས་འདུས་འདུས་མང་པོ་བཏང་ཅེས་སི་སྐྱོན་པོ་འོ་ཟུག་ཞིག་ཡོང་ང་ནོག་གསུངས་ཏེ་ནོག་ཧ་ལེ། རང་ང་རྒྱུ་ནོར་ལོངས་སྤྱོད་ཅ་ལག་ཅིག་ཡོད་ན་དེ་ཚང་མ་མེད་མཁན་ཆ་ནོག། གལ་ཏེ་མེད་ན་ནི་གཞན་ནི་ཀ་ན་བུ་ལོན་ཟུམ་སྟེ་འོ་ནི་བུ་ལོན་པོ་སྟིང་མའི་བཤལ་ཡིན་པ་ནང་མའི་བཤལ་ཡིན་པ་ཅིག་སྟོང་འཇལ་རྐྱང་ཅོ་ཅིག་དོན་དག་ག་འོ་ད་རང་འོ་དེ་ནི་བུན་བསགས་ཅིག་འགྱུར་ར་ནོག་གསུངས་ཏེ་ནོག། དོན་དག་ག་འོ་ད་འོ་ཟུག་ཚོགས་ཚོགས་འདུས་འདུས་མང་པོ་བཏང་འདུག་ན་ཅི་ཞིག་ཅོ་ན་ཡང་འོ་ད་དེ་ནས་ག་ཁེ་ཏེ་ན་དགེ་བའི་འོ་དེ་ནས་ག་ཆོས་ཀྱི་འོ་དགེ་ག་འགྱུར་ཅེས། ཆོས་ལ་བར་ཆད་ལ་འགྱུར་ཅེས། རང་ལམ་བཟང་པོའི་ཀ་ན་འགྲུལ་ཅེས་པོ་མེད་མཁན་ཆ་ཅེས། ཚེ་འདི་དང་ཚེ་རབས་ཕྱི་མ་གཉིས་ཀ་ཕུང་ཅེས་ཆ་ཅེས་པོ་ག་ན་ཡོང་བ་ཀྱག་ཟེར་ན། གྲོགས་མཛའ་བོ་ངན་པ་དང་གྲོགས་ངན་པ་ན་མཉམ་པོ་འཛོམས་ཏེ་ཚོགས་ཚོགས་འདུས་འདུས་མང་པོ་བཏང་མཁན་པོའི་བཞག་སྟེ་ཡོང་ང་ནོག་གསུངས་ཏེ། ད་དེ་ན་ཙོགས་ལ་ང་དང་སློབ་སྦྱོང་ཅོ་མཁན་ཅིག་ཡིན་ན་ད་འོ་ཟུག་རྐྱང་ཅོན་ཅིག་འདུག་ན་ཨེ་ནི་དགོས་ཤེས་སི་སློབ་སྦྱོང་པོ་ཅི་ཡང་མ་ཐོབ་པ། མི་དགོས་ཤེས་སི་ད་དེ་ནི་ག་སྤྱོད་པ་ངན་པ་དང་། དེ་ནི་མི་དགོས་ཤེས་སི་གོམས་གཤིས་ངན་པ་དང་། དེ་ནི་མི་དགོས་ཤེས་སི་དེ་ནི་ག་ཁེ་དེ་ན་ལས་ངན་པ་དང་བྱ་བ་ངན་པ་ཚང་མ་ལོབས་ཏེ་ལོབས་ཤེས། དགོས་ཤེས་སི་སློབ་སྦྱོང་པོ་ཅི་ཡང་མ་ཐོབ་པ་ག་ན་ལུས་སེད་ཀྱག་ཟེར་ན། གྲོགས་ངན་པ་དང་མཛའ་བོ་ངན་པ་ན་མཉམ་པོ་འཛོམས་ཏེ་ཚོགས་ཚོགས་འདུས་འདུས་མང་པོ་བཏང་འདུག་མཁན་པའི་ཀ་ན་ཡོང་ང་ནོག་གསུངས་ཏེ་ནོག། གསུངས་པ་སང་ན་གྲོགས་ངན་འདུ་ཚོགས་མང་བའི་སྐྱོན་ཡིན་པས། གྲོགས་ངན་པ་དང་དེ་ནས་མཛའ་བོ་ངན་པ་དང་སྡིག་པའི་གྲོགས་པོ་ན་མཉམ་པོ་ཚོགས་ཏེ་འདུས་ཟིན་ཅིག། ད་དེ་ནས་ཚོགས་ཚོགས་འདུས་འདུས་མང་པོ་འཛོམས་ཡིན་ཅིག་འདུག་ན། ད་འོ་དེ་ཀ་ན་ཚེ་འདི་དང་ཚེ་རབས་ཕྱི་མ། རང་དང་གཞན་གཉིས་ཀ། ད་དཔེར་ན་ང་དང་ག་གྲོང་པ་ཞིག་ཡིན་ན་འདུག་མཁན་ཅིག་ཡིན་ན་འདྲ། ཆོས་ཅོ་མཁན་ཅིག་ཡིན་ན་འདྲ། སློབ་སྦྱོང་ཅོ་མཁན་ཅིག་ཡིན་ན་འདྲ། རང་གི་ད་བྱ་བ་དང་སྤྱོད་པ་ཚང་མ་འཆོལ་བཅུག་མཁན་པོ་ཅི་ནོག་ཟེར་ན། མི་མང་པོ་ན་མཉམ་པོ་གྲོགས་ངན་པ་ན་མཉམ་པོ་མཛའ་བོ་ངན་པ་ན་མཉམ་པོ་ཚོགས་ཟིན་འདུག་ཚོགས་ཚོགས་འདུས་འདུས་མང་པོ་བཏང་ཅེས་པའི་ཀ་ན་ཡོང་ང་ནོག་གསུངས་ཏེ་ནོག། དཔེར་ན་ད་ང་དང་ལ་དྭགས་སྔོན་ལ། ད་དོན་དག་མེད་མཁན་ནི་མི་རེ་ན་མཉམ་པོ་འཛོམས་ཏེ་དོན་དག་མེད་མཁན་ནི་མི་རེ་ན་མཉམ་པོ་ཚོགས་འདུས་མང་པོ་བཏང་འདུག་ན་ནི་བན་ཆེ་ག་ད་རང་ནང་ཁང་པའི་ཚིར་ཀ་ཚང་མ་ཡང་དེ་ན་ཞིག་འདུག་ག་ལེ། ཨེ་ནི་ད་དེ་སྔོན་ན་མཉམ་པོ་བཟོས་ཏེ་ཆང་ཨ་རག་མང་པོ་ལ་ལོངས་སྤྱོད་དན་པོ་ཅིག་ཨེ་ནི་རང་གི་ནང་གི་ནང་ཅོ་དགོས་ཤེས་ཅི་ཡོད། རང་གི་ནང་གི་ནང་ཕྲུ་གུ་དང་ནང་མི་ཚང་མ་ལ་ལྟ་དགོས་ཤེས་ཅི་ཡོད། དེ་ཚང་མ་རོབ་བརྗེད་དེ་ཨེ་ནི་ཉི་མ་ཉི་མ་འོ་དེ་དོན་མེད་དེ་འོ་དེ་མི་རེ་ན་མཉམ་པོ་འཛོམས་ཏེ་འོ་དེ་དོན་མེད་དེ་འོ་དེ་མི་རེ་ན་མཉམ་པོ་འདུས་ཏེ། ཨེ་ནི་ད་ཕན་ཐོགས་ཤེས་སི་ལས་ཅི་ཡང་ཅོ་མ་ཅོ་ཨ། ཨེ་ནི་ད་ད་རུང་མི་ན་མཉམ་པོ་འཛིང་མོ་བཏང་ཅེས། ད་རུང་མི་ན་མཉམ་པོ་མི་ལ་ཐུབ་ཚོད་བཏང་ཅེས། དབང་ཡོད་བཤད་ཅེས། ཧམ་པ་ཡོང་ཅེས་སི་ལས་ཚང་མ་འོ་དེ་ངུ་ནི་ཀ་ན་ལོབས་ཏེ་ཡོངས་པ་སང་ན་དོན་དག་ག་ད་ང་དང་གྲོགས་མཛའ་བོ་ངན་པ་ནང་གྲོགས་ངན་པ་དང་སྡིག་པའི་གྲོགས་པོ་ན་མཉམ་པོ་རགས་ཏེ་ཚོགས་ཚོགས་འདུས་འདུས་མང་པོ་བཏང་ཡང་འདུག་ན། ད་དེ་ཀ་ན་ད་ང་དང་ཆོས་པ་རྣམ་དག་ཅིག་ཡང་མེད་ན་ཆོས་ལ་སློབ་སྦྱོང་ཅོ་མཁན་ཅིག་ཨེ་ནི་ཆོས་ཀྱི་ཐོས་པ་མང་ཉུང་བསགས་མཁན་རེ་ཡིན་ན་ད་འོ་ཟུག་རེ་མི་རེ་ང་དང་ཨིན་ནོག་བསམས་ཏེ་འོ་དེ་ན་མི་ན་མཉམ་པོ་ང་དང་འཛོམས་མཁན་པོ་ཅིག་ཙམ་ཉན་ཐག་རིང་མོ་ནང་ཙམ་ཉན་དེ་ངོ་ནང་འོ་དེ་ནས་མ་ཚོགས་ས་མ་འདུས་ས་འོ་དེ་ངོ་ནས་འདྲ་མ་མ་ཆགས་འདུག་དགོས་ཤེས་པོ་འོ་ད་ང་དང་སོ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 འི་ལས་འགན་ཡིན་ཀྱག། དེ་མེད་ན་གོ་མ་ན་ང་དང་དེ་ཙམ་ཞིག་མེད་ན་ཡང་ཀུ་ལེ་ཀུ་ལེ་ཡ་འོ་དེ་ངོ་ནས་ཀ་ན་བྱ་བ་དང་སྤྱོད་པ་ངན་པ་ངོ་ང་དང་ལོབས་ཏེ་ཨེ་ནི་བན་ཆེ་ཡ་འོ་ང་དང་འོ་དོ་སང་ཐུ་བ་མ་གྱུར་ན་འོ་དེ་ན་ནང་ཙོགས་ཤིག་གྱུར་རེད་ཀྱག། དེ་སོང་པ་སང་ན་འོ་དེ་ངོ་ལ་ང་དང་ཅི་ཞུ་ནོག་སྡིག་པའི་གྲོགས་པོ་ཞུ་ནོག། འོ་དེ་ངོ་ལ་ང་དང་ཅི་ཞུ་ནོག་གྲོགས་ངན་པ་ཞུ་ནོག། འོ་དེ་ངོ་ལ་ང་དང་ཅི་ཞུ་ནོག་དགེ་བའི་བར་ཆད་ཅོ་མཁན་ཞུ་ནོག། འོ་སོང་པ་སང་ན་འོ་ད་ལྟར་སྣང་བླ་མ་ཟེར་ན་ཡང་འདྲ། གྲོགས་ངན་པ་ཟེར་ན་ཡང་འདྲ། སྡིག་པའི་གྲོགས་པོ་ཟེར་ན་ཡང་འོ་ད་ང་དང་ལྟ་ག་ཞུ་མ་ཞུ་ས། སྡིག་གྲོགས་ཡིན་ཞེས་རྭ་ཅན་མི་འབྱུང་གིས། གཅེས་ཤིང་ཕན་པའི་ཟོལ་གྱིས་འཛུམ་བསྟན་ཏེ་ཟེར། འོ་ད་ང་དང་སྡིག་པའི་གྲོགས་པོ་དང་འོ་ཟུག་ཟེར་མཁན་ནི་ཁེ་ཏེ་ན་མགོ་ལ་རྭ་ཅོ་ཡོད་མཁན་ཅིག་མ་ནེ་ཡོང་ང་མེད་ཀྱག། འོ་གཟུགས་པོ་ཆ་ལི་ནག་པོ་གོན་མཁན་ཅིག་མ་ནེ་ཡོང་ང་མེད་ཀྱག། ང་དང་རང་ན་མཉམ་པོ་འོ་དེ་ཚོགས་ཟིན་འདུས་ཟིན་ཅིག་ཨེ་ནི་འོ་དེ་ཆང་ཨ་རག་ལ་ལོངས་སྤྱོད་དེན་ཅིག། ཐ་མག་སིག་རེཊ་ལ་ལོངས་སྤྱོད་དེན་ཅིག། འོ་ཌྲགས་དང་རྫས་ངན་པ་ངུན་ལ་ལོངས་སྤྱོད་དེན་ཅིག། ཨེ་ནི་ཨི་ངོ་བ་ཕན་ཐོགས་ཡོད་ཡོད་མདོག་མདོག་བརྩེ་བ་ཡོད་མཁན་ཅོས་ཏེ་འོ་ཟུག་གི་ཚུལ་གྱི་རྣམ་པས་ཨེ་ནི་དོན་དག་ག་འོ་ང་དང་རང་ཅང་མི་འདོད་ཅེས་སི་ལམ་མི་ཀ་ན་ཁྲིད་མཁན་ཅིག་ཡོད་ན་འོ་དོ་ང་དང་ཅི་གྱུར་རེད་ཀྱག་ཟེར་ན་ང་དང་སྡིག་པའི་གྲོགས་པོ་གྱུར་རེད་ཀྱག། གྲོགས་ངན་པ་གྱུར་རེད་ཀྱག། སོང་པ་སང་ན་གྲོགས་ངན་པ་ན་མཉམ་པོ་འདུ་ཚོགས་མང་པོ་བཏང་ན་སྐྱོན་ཅི་ཡོང་ང་ནོག་ཟེར་ན། འོ་ད་རང་འོ་པེ་ནེ་རྒྱུ་ནོར་ལོངས་སྤྱོད་ཅ་ལག་དངོས་པོ་མང་ཉུང་རེ་ཡོད་ན་མགྱོགས་པ་ན་མགྱོགས་པ་མེད་མཁན་ཆ་ནོག། སོང་པ་སང་ན་དག་ས་ང་དང་ཡི་ཕྱག་དཔེ་ནང་ཅི་གསུངས་ཏེ་འདུག་ཟེར་ན། ཆ་རྐྱེན་ཡོད་ན་མི་བཟོད་མྱུར་དུ་བརླག། མྱུར་དུ་བརླག་ཟེར་པོ་ཅིག་འོ་མགྱོགས་པ་ན་མགྱོགས་པ་མེད་མཁན་ཆ་ནོག། སྟོར་ར་ནོག། ཅང་མེད་མཁན་ཆ་ནོག་ཟེར་ཏེ་ནོག། གལ་ཏེ་མེད་མཁན་ཅིག་ཡིན་ན་ནི་འོ་ད་བུ་ལོན་མང་པོ་བཟུང་སྟེ་འོ་བུ་ལོན་ནི་འབུན་ཐང་དཀོན་ཐང་གྱུར་ཏེ་འོ་ཟུག་ཞིག་གི་མི་ཅིག་གྱུར་ར་ནོག་གསུངས་ཏེ་ནོག། སོང་པ་སང་ན་འོ་ཟུག་ཅོ་ཨིན་དུག་ཁན་ནི་མི་གུན་ལ་དོན་དག་ག་ཅི་ཅོ་ན་ཡང་དགེ་བའི་ཕྱོགས་ལ་ལས་མ་ན་ཕྲ་མོ་ཙམ་ཞིག་ཡང་བསགས་མ་ཉན་ན་མི་དགེ་བའི་ལས་སྣ་ཚོགས་པ་ཞིག་བསགས་ཅིག་དུག་ག་ནོག། འོ་དེ་ཚང་མ་ག་ལ་ཅི་ལ་བརྟེན་ན་བྱུང་སྟེ་ནོག་ཟེར་ན། འོ་དེ་གྲོགས་ངན་པ་དང་མཛའ་བོ་ངན་པ་དང་སྡིག་པའི་གྲོགས་པོ་ལ་མཉམ་པོ་ཚོགས་ཟིན་ཅིག་འདུས་ཟིན་ཅིག། འོ་དེ་ན་མཉམ་པོ་ཉེ་མོ་ཅོ་ཨིན་ཅིག། འོ་དེ་ན་མཉམ་པོ་འགྲུལ་པ་སང་ན་དེ་བོ་བྱས་ཏེ་ཨེ་ནི་ང་དང་འོ་ད་འོ་དེ་ག་ཁེ་ཏེ་ན་ལས་ངན་པ་དང་སྤྱོད་པ་ངན་པ་ནང་འོ་དེ་ཚང་མ་འོ་དེ་ན་ལོབས་ཏེ་ནོག་ཟེར། དེ་ནི་མདང་ལྟ་ངས་ཞུ་མ་ཞུ་ས། གང་ཞིག་གསེར་གྱི་རི་ལ་བརྟེན་བྱས་ན་ཟེར་པོ་མི་གྲོགས་པོ་བཟང་པོ་དང་མཛའ་བོ་རྒྱལ་ལ་ལ་བརྟེན་ན་ང་དང་སྤྱོད་པ་རྒྱལ་ལ་འཕེལ་ལེད་ཀྱག། གྲོགས་ངན་པ་དང་སྡིག་པའི་གྲོགས་པོ་ན་མཉམ་པོ་ང་དང་འབྲེལ་བ་ཅོ་ན་ང་དང་སྤྱོད་པ་མ་རབས། འོ་ང་དང་དེ་ནི་ག་ཁེ་ཏེ་ན་མི་ངན་པ་འོ་དེ་ཀ་ན་འགྱུར་ར་ནོག་གསུངས་ཏེ་ནོག། ད་སོང་པ་སང་ན་ཨེ་ནི་ད་ཚང་མ་སང་གལ་ཆེན་མོ་ཅི་ནོག་ཟེར་ན། འོ་ད་མཛའ་བོ་ཆོས་དང་མཐུན་པའི་ང་དང་མཛའ་བོ་ངོ་ཤེས་ནས་དེ་འོ་ན་མཉམ་པོ་འཛོམས་མཁན་པོ་ཅིག་ཨེ་ནི་ང་དང་ཁོའི་བྱ་བ་དང་སྤྱོད་པ་ཆོས་ཀྱི་གོམས་གཤིས་ཚང་མ་ང་དང་འགོས་ཏེ་ང་དང་ལོབས་ཏེ་ཡོད་པ་སང་ན་འོ་དེ་ལ་ང་དང་དགེ་བའི་གྲོགས་པོའམ་ཆོས་ཀྱི་གྲོགས་པོ་ཞུ་ནོག། འོ་དེ་ཚང་མ་ན་མཉམ་པོ་ཙམ་ངན་ང་དང་འདུས་ཟིན་ཅིག་ཚོགས་ཟིན་ཅིག་འདུག་ན་དེ་ཀ་ན་ང་དང་ཕན་ཐོགས་སུ་ཡོང་ཀྱག། དེ་ཀ་ན་ང་དང་ཅི་དང་མང་པོ་ལོབས་སེད་ཀྱག། དེ་ཀ་ན་ང་དང་ཆོས་ཀྱི་ཉམས་ལེན་དང་བྱ་བ་དང་སྤྱོད་པ་ཚང་མ་གོང་ན་གོང་དུ་འཕེལ་ལེད་ཀྱག། དེ་མ་ཡིན་ཀ་ནི་འོ་ད་གྲོགས་ངན་པ་དང་སྡིག་པའི་གྲོགས་པོ་དང་མཛའ་བོ་ངན་པ་ན་མཉམ་པོ་རགས་ཏེ་འགྲུལ་ན་ཨེ་ནི་གང་ཞིག་དུག་གི་རི་ལ་བརྟེན་བྱས་ན་དེ་འདབ་ཆགས་ཐམས་ཅད་དུག་ལ་འགྱུར་གསུང་ཁན་ནང་བཞིན་ཅིག། ཨེ་ནི་ང་དང་བྱ་བ་དང་སྤྱོད་པ་ངོ་ན་ངན་པ་དང་བཙོག་པོ་འགྱུར་ར་ནོག། སོང་པ་སང་ན་འོ་ད་ང་དང་ཚང་མས་དུས་དང་རྣམ་པ་ཀུན་ཏུ་བསེ་རུ་ལྟ་བུ་གནས་པར་གྱིས་ཤིག་ཨང་། འོ་ད་སེམས་ཅན་བསེ་རུ་ཟེར་ཁན་པོ་ཁེ་ཏེ་ན་ནམ་སང་ཁོ་རང་གཅིག་པོ་རྐྱང་འདུག་ཡོད་ཀྱག། ག་ཟུག་ཟེར་ཁོ་མང་པོ་ན་མཉམ་པོ་ཚོགས་སེ་འདུག་ཅེས་ལ་ཁོ་སྐྱིད་པོ་དང་བདེ་མོ་དང་རྒྱལ་ལ་ཚོར་ར་མེད་ཀྱག། ཨེ་ནི་ད་དེ་ན་ཙོགས་ལ་ང་དང་སེམས་ཅན་བསེ་རུ་ནང་བཞིན་ཅིག་རང་གཅིག་པོ་འདུག་སྟེ་ཆོས་དགེ་བ་སྒྲུབ་ཤེས་ཁན་ཅིག་ཅོ་ཉན་ན་འོ་དེ་མི་ཡ་འོ་ད་དགེ་བ་གོང་ན་གོང་དུ་འཕེལ་ཅེས། འོ་དེ་ནས་སྡིག་པ་མི་དགེ་བ་མང་པོ་མི་བསགས་ཅེས། འོ་ཚེ་འདི་དང་ཕྱི་མ་གཉིས་ཀའི་དོན་དག་སྒྲུབ་ཉན་ཅེས་པོ་འོ་དེ་ཀ་ན་ཡོང་ང་ནོག་གསུངས་ཏེ་ནོག། ད་དེ་རིང་ང་དང་ཡི་ཤོ་ལོ་ཀ་གཅིག་པའི་ནང་ཆ་རྐྱེན་ཡོད་ན་མི་བཟོད་མྱུར་དུ་ལྷག། མེད་ན་མི་བཟོད་བུ་ལོན་སྟོང་འཇལ་བྱེད། ཅི་བྱས་དགེ་བའི་ཆོས་ཀྱི་གེགས་སུ་འགྲོ་བ་འདི། གྲོགས་ངན་འདུ་ཚོགས་མང་བའི་སྐྱོན་ཡིན་པས། བསེ་རུ་ལྟ་བུ་གནས་པར་གྱིས་ཤིག་ཨང་གསུངས་སེ་འདུག་པ་ལེ། འོ་ད་འདི་བསླབ་བྱ་ངོ་བདེན་པས་ད་ང་དང་ཉམས་ལེན་ལག་ལེན་ཅོ་ཤེས་ན་ང་དང་རང་ཡི་བྱ་བ་དང་སྤྱོད་པ་ངན་པ་ངོ་སྤངས་ཏེ་འོ་དེ་ནས་བཟང་པོ་དགེ་བའི་ཕྱོགས་ལ་སེམས་ཁྱོང་བར་མ་ཟད་ལུས་ངག་ཡིད་གསུམ་ཀའི་བྱ་བ་དང་སྤྱོད་པ་ཁེ་ཏེ་ན་དགེ་བའི་ཕྱོགས་ལ་བཟང་པོའི་ཕྱོགས་ལ་ཁྱོང་ཅེས་སི་བསླབ་བྱ་ཡིན་ཀྱག་ད། འོ་ད་ཨི་བསླབ་བྱ་ང་དང་ཉམས་སུ་ལེན་ཤེས་ན་ཨེ་ནི་ང་དང་རང་ཡི་མི་ཚེ་ལ་བདེན་པའི་འགྱུར་བ་ཡོང་ཅེས་སི་བསླབ་བྱ་ཡིན་ཀྱག། འོ་ད་ལེན་མ་ཤེས་ན་ནི་ཨེ་ནི་ང་དང་ཞུ་ཆ་མེད་ན་བུང་བུའི་ཉམས་ཅོ་ན་འོ་ད་གསེར་བླུགས་ན་ཡང་འོ་དེ་ན་ཀོ་རོག་ཀོ་རོག་ཟེར་ཆ་ཞིག་མ་གཏོགས་ཅང་མེད་ཀྱག། པད་མ་བླུགས་ན་ཡང་འོ་དེ་ན་ཀོ་རོག་ཀོ་རོག་ཟེར་ཆ་ཞིག་མ་གཏོགས་ཅང་མེད་ཀྱག། ཁོ་བུང་བུའི་ཉམས་ཅོ་ག་གསེར་བླུགས་ན་པད་མ་བླུགས་ན་ཁོ་ཁྱད་མེད་ཀྱག་ལེ། ཅི་ཟེར་ན་བུང་བུ་ལ་གསེར་དང་པད་མའི་དབྱེ་བའམ་རིན་ཐང་པོ་ཁྱད་པར་ཕེ་ཤེས་ས་མེད་ཀྱག། ང་དང་མི་སོང་པ་སང་ན་ང་དང་རྣམ་དཔྱོད་ཅན་སོང་པ་སང་ན་གསེར་དང་པད་མ་ལ་ཁྱད་ཕེ་ཤེས་དགོས་ཏེ་ནོག་ལེ། འོ་ད་དེ་ན་ཙོགས་ལ་ཆོས་དང་ཆོས་མ་ཡིན་པའི་བྱ་བ་ལ་ཡང་ཁྱད་ཕེ་ཤེས་དགོས་ཏེ་ནོག་ལེ། དེ་ན་ཙོགས་ལ་ཆོས་ཀྱི་གྲོགས་པོ་དང་སྡིག་པའི་གྲོགས་པོ་གཉིས་ཀྱི་ཁྱད་པའང་ཕེ་ཤེས་དགོས་ཏེ་ནོག་ལེ། དེ་ན་ཙོགས་ལ་ལས་ངན་པ་དང་བཟང་པོའི་ཁྱད་པར་པོ་ཡང་ཕེ་ཤེས་ཏེ་འོ་བཟང་པོའི་ཕྱོགས་ལ་འགྲུལ་དགོས་ཤེས་ངན་པའི་ཕྱོགས་སྤང་དགོས་ཤེས་པོ་ཤེས་ན་འོ་ད་མི་ཡ་འོ་སེམས་ཅན་གཞན་ལ་ལྷག་པའི་རྣམ་དཔྱོད་ཅིག་ཡོད་ན་འོ་དེ་རྣམ་དཔྱོད་པོ་ང་དང་བཀོལ་ཤེས་ཏེ་ནོག་ལེ། དེ་མེད་ན་ང་དང་མིའི་ལུས་རྟེན་བཟང་པོ་ཐོབ་ན་ཡང་ཁོ་དུད་འགྲོ་ལ་སྐྱེ་མཁན་ཙོགས་ཤིག་མ་གཏོགས་ཟ་རྒྱུ་འཐུང་རྒྱུ་ནང་གོན་རྒྱུ་འདུག་རྒྱུ་ནི་ཁོ་དུད་འགྲོ་ཚོའི་སྤྱི་ཚོགས་ཟེར་ན་ཚང་མ་ཁོ་རང་ཚང་མ་ལ་འགྲིག་ཐག་ཆོད་ཡོད་དེ་ནོག་ལེ། འོ་ད་ང་དང་མི་ཡ་སྐྱེས་པ་སང་ན་མིའི་རྣམ་དཔྱོད་པོ་བཀོལ་ཉན་ཏེ་བཀོལ་ཤེས་ཏེ་སྟིང་ན་བཟང་པོ་དང་ངན་པའི་དབྱེ་བ་ཕེ་ཤེས་མཁན་ཅིག་དང་དགེ་བ་དང་མི་དགེ་བའི་དབྱེ་བ་ཕེ་ཤེས་ཏེ་དེ་ལམ་མི་ཀ་ན་འགྲུལ་ཤེས་མཁན་ཅིག་དགོས་ཏེ་ནོག། སོང་པ་སང་ན་ད་དེ་རིང་ང་དང་ཨི་ཀ་ཚང་པོ་རེད། ཨེ་ནི་ཚང་མ་ལ་ཐུགས་རྗེ་ཆེ།